መርሐባ ብኩም ሐይሳም መተቅብለትና፣ በኪት በዐል ልደት ዲብ እምብል ለእግል ዮም ድሉይ ለህለ አክባር እግል ንቀድም እግልኩም ቱ። ለእግል ዮም ድሉይ ለህለ አክባር ለቀድም እግልኩም አሚነ ሀይሌ። ከሰልፍ ክሉ ዐባይ ርእሱ። እብ መናሰበት በዐል ልደት ዲብ ጋሕቴላይ ናይር በርናምጅ ዓዳት ቀርበ። እት መዲነት ሐጋት 253 መዋጥኒን እርድ ተህየበው። እት አቅሊም ግብለት ፊራሮ ፍድይት ያብሶ ዝያድ ክምሰል ተዐወተት ሸርሐ። ዲብ ዳርፎር ስዱፍ ለሀለ ፈርቅ ቀባይል እግል ልስከብ ልሸቅ ህለ። እት ናይጄርያ ለትደፈነ ለቅም 30 ነፈር አፍና። ርኢስ ግብለት ኮርያ እግል መስኩበት መንጠቀቱ ድሉይ ክምሰልቱ ሸርሐ። አዜ ምነ አርእስ አክባር፣ አክባር እብ ርሒቡ። እብ መናሰበት በዐል ልደት እብ መዓወነት ውዛረት እዕላም ወእዳረት ምዴርየት ግንዳዕ ዲብ ጋሕቴላይ ናይር በርናምጅ ዓዳት ቀርበ። ዲብላ ወዚር ሕኩመት አቃሊም አሰይድ ወልደንኪኤል አብርሀም፣ ሓክም አቅሊም ግብለት በሐር ቀየሕ ብርጋዴር ጀነራል ተክለ ልብሱ ወብዕዳም ሰብ ሰልጠት ሕኩመት ወጀብሀት ክምሰልሁመ ሜርሐት ደያናት፣ ወካይል ሸዐብ ወዴሽ ለሐድረው እተ ሄሰት፣ ሙዲር ሽቡህ መዲነት ጋሕቴላይ አሰይድ ዘርእሰናይ ጋይም፣ እግል ግርመት ለበዐል ለትጻገመው ሐምዴሁ ቀደመ። ዓያድ ደያናት ዲብ ኤረትርያ መርሐለት ፍቲ ወውሕደት ቱ ለቤለ ሙዲር ምዴርየት ግንዳዕ አሰይድ ዑመር ሐጂ የሕያ ህዬ፣ እግል ኩሉ ሸዐብ ኤረትርያ ሰኔት ትምኔቱ ሸርሐ። ዲብለ መናሰበት ሓክም አቅሊም ቅብለት በሐር ቀየሕ ብርጋዴር ጀነራል ተክለ ልብሱ፣ ሙዲር ምዴርየት ግንዳዕ አሰይድ ዑመር ሐጂ የሕያ፣ ወእግል ዐቦት ሽብህ መዲነት ጋሕቴላይ ዶር ዐቢ ለአግዳ መስኡል ሽብህ መዲነት ለዐለ አሰይድ አሕመድ ሓምድ ሸብለለ፣ ሸዐብ ጋሕቴላይ ለአዳለዩ እሎም ጀዋእዝ ምን ወዚር ሕኩማት አቃሊም አሰይድ ወልደንኪኤል አብርሃ ትከበተው። ለበርናምጅ ፍርቀት ዓዳት፣ ከዋክብቲ ሪም ወብዕዳም ፈናኔን እበ ቀደሙ ወራታት ፈን ናይር ወጋምል ዐለ። እት መዲነት ሐጋት 253 መዋጥኒን ነብሮ እተ ምነ ጸንሐው ናይ ዶል አካን አብያት ዳይም ለሸቁ እተ እርድ ተህየበው። መመቅርሐ ሽቅል ምዴርየት ሐጋት አሰይድ ተክለሃይማኖት ሳሙኤል ሙሳኤል እግል ኤሪና ዲበ ሀበየ ሐብሬ፣ እበ ዲብ ክልኦት ውካን ለትሰርገለ በርናምጅ ሰልፍ እግል 191 እተ ካልኣይ ውካን ህዬ 62 ስካን እርድ ክምሰል ተህየበው ሸርሐ። ለተህየበ እርድ ዲብ እንክር ምውዳቅ ጸሓይ መዲነት ሐጋት ዲበ ደረሰቱ ወተክጢጥ ለፈግረ እግለ አካን ክምሰልቱ ተአመረ። ሓክም አቅሊም ዐንሰበ አሰይድ ዐሊ መሕሙድ እብ መሀንድሲን ለአቅሊም ወብዕዳም ጀሀት እንደ ተለ ለመዋጥኒን ነብሮ እተ ለዐለው ወለህዩቦም ሀለ እርድ ሐቆ ገንሐ ለነቅሰ ክዳማት እጅትማዕየት እግል ልትመም እግሎም ምስለ ከሶም ጀሀት ሀድገ። እርድ ለነስአው መዋጥኒን እብ ጀሀቶም ለእቱ ነብሮ ዐለው ድዋር ውጡይ ክም ይዐለ እንደ ሐበረው ለትነስአት ምስዳር ሐመደው። እሰነት 1993 ተክጢጥ ለትዳለ እግለ መዲነት ሐጋት ሐድ 20,000 ስካን ነቡረ። እሊ ክእነ ዲብ እንቱ፣ ሓክም አቅሊም ዐንሰበ አሰይድ ዐሊ መሕሙድ፣ ዲብ ከዛን ሐሽ ፌራይ እንደ ገይሰ፣ ጻብጡ እብ ሰበት ለሀላ ማይ ወእተ ድዋር ለሀላ አብካት ዐማር ሐርስ እብ ሰብ መቅደረት ተውዴሕ ተህየበዩ። እት አቅሊም ግብለት ምዴርየት ማይ ምኔ፣ እምነ ሐይሊ ወማይ ዐይኒ ፊራሮ ፍድይት ድድ ሕማም ያብሶ ዝያድ 98 ምእታይት ክምሰል ባጽሐት ሸርሐ። ዲባ ምን ዮም 15 እስክ 30 ዲሰምበር ለገብአት ፊራሮ፣ ዲብ 151 መራክዝ ምን ሰነት እስክ 30 ሰነት ለዐማረው መዋጥኒን ልትፈዶ እት ህለው፣ ምን 5 ሰነት ወተሐት ለዐማረው አጀኒት ቫይታሚን ኤ ክምሰል ተሀየበት ሐበረ። ዲበ ድዋራት ለግምጩይ ለሀለ ደገጊት እግል ልብጽሖ ስዱድ ምንመ ዐለ፣ እተ ፊራሮ ለሻረከው ሰብ ምህነት ለእብ መካይን እግል ልትባጻሕ ለኢቀድር አካናት እብ መጽዕን ክምሰል ጌሰው ተአመረ። ዲብ አቅሊም ግብለት ፊራሮ ፍድይት ድድ ሕማም ያብሶ ወሂበት ቫይታሚን ኤ፣ ዲብ ሐድ 70 መአሰሳት ሳብት ወ1230 ናይ ዶል መራክዝ ክምሰል ሰርገለት ለረከብነ ሐብሬ ተፍህም። እት ምዴርየት ሽዕብ ለህለ መርከዝ ዓፍየት መጋድዕቱ እንደ ረትዐ ለሔሰት ክድመት ለህይብ ክምሰል ሀለ ተሐበረ። መስኡል ክድመት ዓፍየት እተ ምዴርየት ነርስ ዜናዊ ገብረድንግል፣ ልትርኤ ለዐለ መሕገዝ ሕዱድ አድውየት ሐል ክምሰል ራክበ፣ መሕገዝ አምቡላንስ ክምሰል ረሀ፣ አላት ወበዐል መቅደረት ላቦራቶሪ ሰበት ዳለ ህዬ፣ ቀደም እላ እግል ፈሐስ ዲብ አካናት ብዕደት ገብእ ለዐለ ሰፈር ክምሰል ተርፈ ሸርሐ። መሰባል ሰብ ምህነት ወለጅነት ዓፍየት ደገጊት ዲብ አድመኖት ዓፍየት መዋጥኒን እብ ዓመት፣ ዲብ መታብዐት ዓፍየት እማት ወዓሉቅ ህዬ ፍንቲት ዶር ዐቢ ክምሰልቡ እንደ ሐበረ ነርስ ዜናዊ፣ ዲባ መርከዝ ዓፍየት ለልትርኤ ብዝሔ ሸዐብ እግል ልቅለል ወሸዐብ ምን ቅሩብ ክዳማት ዓፍየት አሳስ እግል ልርከብ፣ ዲብ ገድገድ ወቲሉክ ዕያዳት ነኣይሽ ሐዲስ እግል ልሸቄ በርናምጅ ክምሰል ሀለ ተአመረ። እበ ገብአት ፋዝዖት ወመሓደራት ዐዋዲ ዴረት ወስራይ ግሉላት ክምሰል ነቅሰ እንደ ሐበረ ነርስ ዜናዊ፣ ዐመሲ ቀደም ሕርሰን ዲብ ባካት ሕክምና እግል ልጽንሐ ለገብአት ፋዝዖት ፍገሪት ትትረከብ ምኑ ክምሰል ህሌት አፍሀመ። መትናፍዐት ዲብ ሀበው ሐብሬ፣ አንሳት እምበል ሰዳየት ሰብ መቅደረት ዓፍየት ዲብ አብያተን ወሊድ ክምሰል ዔብ እተ ልትነሰእ እተ ደረጀት በጹሕ ክምሰል ሀለ፣ ሞት ዐመሲ ዲብ ወክድ ወሊድ ክምሰል ኢህሌት ሐቆ ሻርሐው፣ እበ ረኩቡ ለህለው ክዳማት ዓፍየት ሐምዲሆም ቀደመው። መሕበር ወጠን ሸባብ ወደረሰ ኤርትርያ ፈርዕ አቅሊም ግብለት ዲብ ሰነት 2019 እለ ትፈናተ መጃላት አሽቃል ዕዉት ክምሰል ሰርገለ፣ ዲብ ዮም 2 የናይር እት መዲነት መንደፈረ እተ ወደዩ ጌማም ሐበረ። መስኡል ለመሕበር ሻብ ግርማይ ገብሩ እተ አስመዐ ከሊመት፣ ሸባባት ፈሀሞም ወፈዛዐቶም ለለዓቡ እበ አርድየት እግል ትጥፋዕ፣ ናይ ምህነት፣ አካዳሚ፣ ፈን ወብዕድ ወበቃዐቶም ለጠውሮ እቡ አብካት ክምሰል ከሰተ እንደ ሐበረ፣ መትነዛም ሸባባት እግል ልትደቀብ በራምጃት ብዙሕ ክምሰል ሰርገለ አፍሀመ። ዶር ጀሀት ሕኩመት ዲበ ሰርገለ በራምጃት ለሐመደ ሻብ ግርማይ፣ እት ኩሉ ደረጀት ለህለው ሸባባት አምሮም ለለዓቡ እቡ ሰሚናር፣ ጅግረ አምር ዓም ወተእሂል ምህናት ክምሰል ተሀየበ ተአመረ። እተ እብ ምዴርያት ለትቀደመ ተቃሪር ህዬ፣ 470 ሸባብ ለትፈናተ ምህናት ክምሰል ደርሰው፣ ዝያድ ሰር ሚልዮን ናቅፋ ህዬ እለ ትፈናተ መአሰሳት እግል ለትፈረረው ሸባባት ሰልፈት ክም ሀበ፣ እተ ክምሰልሁመ፣ ምስል ውዛረት ተዕሊም እበ ገብአት መዓወነት፣ እግል 298 ዲብ እምተሓን ሸሃደት ሳምናይ ፈስል ፍገሪት ውቅል ለአምጸአው ደራሰ ጀዋእዝ ዒንደማሶ ክምሰል ተሀየበት ሸርሐ። እምበል እሊ፣ ዲብ ኩሉ ምዴርያት ሸባባት ሸቀለ ሕኩመት ዲብ ሕፍዘት ማይ ወትርበት እተ ክምሰልሁመ ሸትል ለረከዘት ወራት ክምሰል ወደው፣ እግል መግመሎ 25 ሰነት እስትምብረት ክድመት ወጠን ህዬ፣ ዲብ 12 ምዴርያት በራምጃት እንደ ዳለ ክምሰል ተዐየደ በርሀ። ሓይሳም ሙተቀብለትና መታብዓትኩም ዲብ ንሴ፣ አዜ አክባር ቀበት ዐድ ዲብል እንደ አትማምና ለእቱ ንትዐዴ አክባር ካርጅ ቱ። እብ ርኢስ ውዛራእ ሱዳን ዐብደለ ሐምዶክ ወናይብ ርኢስ ምጅልስ ስያዲ ሱዳን መሐመድ ሐምዳን ደግሎ ለልትመርሖ ውቁላም ሀይአት ሱዳን፣ ለዲብ አቅሊም ምውዳቅ ጸሓይ ዳርፎር ስዱፍ ለሀላ ፈርግ ቀባይል ለሰበቡ ደግሽ እብ ሰላም እግል ልስከብ፣ ዲበ ባካት እንደ ጌሰው ምስል ወካይል ሸዐብ ወዐባይ ዐድ አመሕበረው። ዝያረት ናይ እሎም ሀይአት ዲበ ሐለሎት ደግሽ አህምየት ክምሰል ዐለ እለ፣ ምስል ኩሎም ጀሀት ዲበ ወደው ህድግ ዝያድ 90 ምእታይት ምነ ዐለ ፈርግ ሐል ክምሰል ረክበ ለሐበረት ሕኩመት ሱዳን፣ ኩሎም ጀሀት ምን ደግሽ ሐርብ እግል ልትጃመሎ ክምሰል እተፈገው አፍሀመት። እሊ ክእነ ዲብ እንቱ፣ እብሊ አርወሐት ዝያድ 80 ነፈር ለአፍና ወዝያድ 50 ለጃርሐው እቱ ደግሽ ቀባይል፣ ዝያድ 74,000 ምን መሳክቦም ክምሰል ሸዕተረው ሽሩሕ ሀለ። እብ አሳስ ዔማታት አክባር፣ ለዝያድ 15,000 አንሳት ወዝያድ 20 አጀኒት ለብእቶም ሸዕቱረ፣ ዲብ መዳርስ፣ መዕበድ ወመካትብ ሕኩመት ክምሰል ህለው ወእብ መሕገዝ ጠለባት አሳስ ልትጀረሶ ክምሰል ህለው ተአመረ። አሚን ዓም ሙነዘመት ምጅልስ ቅራን አንቶኒዮ ጉተሬሽ እተ አፍገረዩ ሸሬሕ፣ ሕኩመት ሱዳን ለደግሽ እብ ሰላም እግል ልስከብ ትወድዩ ለህሌት ጅህድ እንደ ሐመደ፣ ሰበብ ለደግሽ እንደ ትፈረገ ሙጅሪሚን ዲብ መሕከመት እግል ልብጽሖ ልኩይ ሀለ። ርኢስ ውዘራእ ዐብደላ ሐምዶክ ዲብ ጀራይም እዴ ለዐለት እሎም ኩሎም ጀሀት መስኡልየት እግል ልርፍዖ ወልትሐከሞ ክምሰልቶም አትአመረ። እት አቅሊም ቦርኖ ናይጄርያ፣ ሸዐብ እብ ብዝሐ ዲባ ለልትሐረክ እቱ ክብሪ ለትደፈነ ለቅም ሰበት ፈጀረ፣ ምን ልውሕዶ 30 ነፈር ክምሰል ትቀተለው ትሸርሐ። እበ ማለ ሐቆ ድህር ምስል ካሜሮን እተ ትትሐደድ መዲነት ጋምቦሩ ለገብአ ህጁም ምን ልውሕዶ 35 ክምሰል ጃርሐው ተአመረ ከሀለ። አስክ እለ መስኡልየት ለህጁም ለረፍዐት ጀሀት ምንመ አለቡ፣ ሐሽም እርሃብ ቦኮ ሐራም ወፈርዕ ዳዕሽ ዲበ አቅሊም ህጁማት ወዱ ክምሰል ጸንሐው ልትሐበር። እሊ ህጁማት እሊ ሐቆ ቀትል ናይ ኢራን ጀነራል እብ ህጁም ጣይራት ዐይን አሜሪከ፣ ናይ አቅሶናት መርባት ህጁም እርሃብይን ምኑ ለፈርሀ ፖሊስ ናይጄርያ፣ ዲብ በዐድ ዐቅቢት ትርድት እግል ልግባእ ምዋጥኒን ዲብ ሐረካቶም እግል ልደገጎ አማውር ለሓልፍ ሐቆ አስመናቱ። እሊ ህዬ ለህጁም ቀናብል ወምስሉ ዕላቀት እግል ተህሌ እግሉ ክምሰል ቀድር ለዐድ ምን ቅሩብ ለደሉ መሐልሊን ለሐብሮ ህለው። ርኢስ ግብለት ኩርያ ሙን ጃይ ኢን፣ ምስል ቅብለት ኩርያ ለህሌት ዕላቀት እግል ትስኔ ክምሰል ለአትሐዜ ወእሊ ህዬ እግል ልግባእ ፒዮንግ ያንግ እንዴ ገይሳ፣ ምስል ርኢስ ጆን ኡን ወብዕዳም ሀይአት ናይ ዐድ እግል ልህደግ ዱሉይ ክምሰልቱ አትአመረ። ርኢስ ሙን ዲባ ናይ ሰነት ሐዳስ ከሊመቱ፣ ለዕላቀት እግል ትስኔ ዲብ ሰነት 2018 ለአንበታ ጅህድ ዲፕሎማሲ፣ ዲብ ሰነት 2019 ክመ ልትሐዜ ክምሰል ኢሄረረ ወለለአስፍ ክምሰልቱ ሸርሐ። እምበል እሊ፣ ዲብ ፍንጌ አምሪከ ወቅብለት ኩርያ ብጉስ ለዐለ፣ እትለ ወክድ እለ፣ ማትለ ወክድ ለሆይ ለዐለ ወእትለ ወክድ እለ ህዬ ህሙሽ ለህለ ወራታት ዲፕሎማስየት እግል ለሐሶሴ፣ ዲብ እለ ሰነት ሐዳስ ዐዱ እግል ትክደም ክምሰልቱ አፍሀመ። ምን ሕዱድ፣ በህለት ምን ሕዱድ ክልኤ ለደውለት እብ እንክር ቅብለት ኩርየ ለሀለ ናይ ሕበር መርከዝ ስናዓት ኬሶንግ እግል ለሐሶሴ፣ ብና ክልኤ ለደውለት ለተሓብር ስከት ባቡር ወብዕድ ናይ መዐደይ ሕዱድ መዓወናት እግል ልሰርገል ለገብአ ጅህድ ምን አግደ አህዳፍ ሕኩመት ግብለት ኩርየ እትለ ሰነት እላ ክምሰልቱ ርኢስ ሙን ዋድሐ። ምናተ፣ ግብለት ኩርያ እግል ህድግ ዲፕሎማስየት ለቀደመተ ሊካ፣ ቅብለት ኩርያ ትነክረ ክምሰል ጸንሐት፣ አዜመ እግል ትትከበቱ ለህለ በክት ሑድ ክምሰልቱ ልትሐበር ሀለ። ሓይሳም ሙተቅብለትና መታብዐትኩም ዲብ ነሐምድ፣ ለእግል ዮም ዱሉይ ለዐለ አክባር ቀበት ዐድ ወካርጅ ዲብ ልተም ሀለ። ደሐን መ።